မင်္ဂလာပါရှင်မြန်မာနှုတ်ဝတ်ခြင်းတွေကနေပရိသတ်များအားလုံးကိုပြန်လည်ပြီးတော့ကြိုဆိုလိုက်ပါတယ်ကျမတို့ရဲ့ channel လေးရနေပြီးတော့ပရိသတ်လောကနဲ့ဂမ်းရဇလန်းတွေကိုနေ့စဉ်တိဆက်ပေးနေရဖြစ်လို့ဒီကနေ့မှာတော့ပရိသတ်တွေကိုစာရေးဆရာနောင်ယိုးစိတ်တိုက်သားထားတဲ့ကိုဆိုင်နဲ့တောင်ပိုင်းသခင်မအီကျင်းသာဆိုတဲ့တော်ရင်မို့ဆိုအတွေ့အကြုံဇလန်းကိုတင်ဆက်ပေးသွားတော့မှာဖြစ်ပါတယ်နှွေနောင်ပိုင်းကာလရဲ့နေ့တစ်နေ့ညနေဆောင်အချိန်ခါမှာနွေအကုန်မိုးအကူဥလိုအပြောင်းလဲကာလပင်မို့မိုးဟာတစ်ဖက်နှစ်ဖက်ရွာလိမ့်ပြီဒါအပြင်ရိုးရိုးကျဲတဲ့ပီအိုစီမှာရွက်စိနှုန်းတွေကနေရာယူနေတယ်မြေပြင်ထက်မှာလဲမြသားနှုန်းတွေကဟိုနားတစ်ခွက်ဒီနားတစ်ခွက်နဲ့ပေါက်နေပြီအဲ့ဒီချေသုံးတန်လာရွာရဲ့အဝင်လမ်းစီကိုမြောက်တဲ့သုံးကောင်ကိုကြောမှာပစိုးနဲ့တိုင်ပေါ်ပြီးတနက်ကိုလက်တစ်ဖက်ကကင်မီရှောက်လာနေတဲ့လူတယောက်သူ့ရဲ့မျက်နှာမှာလဲကန့်လက်ဖြက်အမယူကြီးတစ်ခုကထင်းထင်းကြီးရှိနေပြီးတော့ခေါင်းကဆပင်တွေကိုမဖိမသိမ့်မဲထားတာဘယ်လောက်ကြာလိမ့်ပြီမသိတာကြောင့်နေချောင်ဆုတ်ဖွားနေတယ်အဲ့လူကတဖြည်းဖြည်းနဲ့ရွာနားကိုရောက်လာတဲ့ချိန်ရွာထဲစီစကြက်ကနွားတွေပြန့်သွင်းလာတဲ့လူတယောက်ကမြင်တော့ပြောကိုတော့ကျော်ဒီနေ့ရောအချိန်နေဘူးလဲ။အော်ကိုလာဆောင်ပါလား။ကျုပ်ကတော့ထုံးစံတိုင်းအချစ်တော်လေးတွေပဲပြစ်လာတာပေါ့ဗျာ။ကဲသွားပြီပြုလို့ပြန်ပြေးကြရင်သူနေထိုင်ရာတဲကလေးစီကိုဥတီပြီးထွက်သွားပါတော့တယ်။တော့ကျော်ကမိဘမဲတယောက်ဖြစ်ပြီးတော့သူ့ရဲ့မိဘပါကသူ၃နှစ်သားအွယ်လောက်မှာကာလဝင်ရောက်ကြံကွယ်လွန်ခဲ့ရတယ်။အဲ့ဒီကသူ့ကို၃တန်လောက်ရောက်ကမဆူချီဥပဒူကခေါ်ယူမွေးစားခဲ့တယ်ဥပဒူကအိမ်အောင်ရှိတကူတဲ့နေတဲ့သူဆိုတော့သူတောင်းဝင်အမဲလိုက်တဲ့ချိန်တိုင်းတောချော်ကိုဂျောပိုးပြီးခေါ်ဆောင်သွားတတ်တယ်ဒီလိုနဲ့တောချော်အရွယ်ရောက်လာတော့မဆူနာနီမဆူတန်ဃာနာနီတန်ဃာဆိုသလိုဥပဒူရဲ့မဆူပညာရက်တွေကိုအလိုလိုဆက်ခံပြီးတော့တယ်တောချော်လူပြိုကြီးဖားဖားဖြစ်ချိန်မှာတော့ဥပဒူကတကူတဲ့တောလိုက်ရင်မြတ်တကောင်ကိုပြစ်ခတ်ခဲ့တယ်မြောက်ကချက်ကောင်းကုန်တိဒါပေမဲ့အပင်မောကပြုတ်ကျလာခဲ့ပြီဥပဒုတောက်ောက်တဲ့ချိန်မှာတော့ရုတ်တရက်ဥပဒုပေါ်ခုန်တက်ပြီးလက်ရင်းကိုကိုက်ပါတော့တယ်ဥပဒုကလည်းသူ့ပေါ်တက်ပြီးကတ်ခဲလာတဲ့မြောက်ကိုဓမြောင်းနဲ့ထိုးတက်လိုက်တယ်ဒါပေမဲ့ဥပဒုကတ်မကောင်းရှာဘူးမြောက်ကသူ့လက်ဘင်းကသူ့လူချုပ်ကိုကိုက်တာဆိုတော့အကြောင်းမလားဆိုပဲအဲ့ဒီနေရာမှာတည်းသူ့ထွက်လို့မီအသက်သေဆုံးခဲ့ရပါတော့တယ်တော်ကျော်အဲ့ဒီချိန်ကစပြီးတော့ဥပဒုတည်ဆုံးမှုနဲ့ပတ်သက်ပြီးမြောက်တတော်ကိုအမုန်းကြီးမုန်းတီးခဲ့မိတယ်။ဒါကြောင့်လေဥပဒုအတွက်လက်စားချေအနေနဲ့သူ့လက်ချက်မုတ်ဆိုးပွားကိုမြောက်လီကိုလန့်လန့်ရှာဖွေတက်ဖြတ်နေခြင်းနဲ့သာဖြတ်တန်းနေပါတော့တယ်။မြောက်လီကိုလန့်လန့်ရှာဖွေတက်ဖြတ်နေခြင်းနဲ့သာဖြတ်တန်းနေပါတော့တယ်။စားတော့တဲ့ခါမှာလေမြောက်သားကိုပဲအောင်းသိအောင်းသားစားတဲ့အနေနဲ့မမမမစားတော့တက်လာတယ်။ဒီလိုနဲ့အချိန်ကြာလာတော့တောချော်မြောက်သားမဆားရင်မနေတတ်တော့ဘူးဒီလိုနဲ့တောချော်သူနေတဲ့မြောက်သားဆားဖို့အတွက်လိုင်းလံပစ်ခတ်ခြင်းဖြင့်ထောင်ချောင်းဆင်ပြီးမှဖမ်းလာတယ်ပစ်ခတ်လို့မီးတဲ့မြောက်သားတွေကိုလည်းချက်ချင်းချက်ပြုတ်ဆားထောက်ပြီးတော့ထောင်ချောင်းမှာမီးနေတဲ့မြောက်အရှင်တွေကိုတော့သူ့ရဲ့အိမ်နောက်ဘက်မှာလောက်အိမ်ကြီးတစ်ခုဆောက်ကပိတ်လောင်ထားပြီးတော့သူတောကိုမဝင်ဖြစ်တဲ့ရက်တွေဆိုရင်လောက်အိမ်ကမြောက်တွေကိုရရဆက်ဆက်တက်ပြီးစားတော့တက်တယ်အဲ့လိုအပြုတ်မှုတွေကိုသုံးတန်လာရွာကလူကြီးသူမတွေကမလုပ်ဖို့အတွက်တားမြစ်ပေးမှမရအောင်သူလုံးချီရကိုပဲဆက်လက်လှုပ်ဆောင်နေတာဆိုတော့ရွာသူရွာသားတွေကတောချုံကိုတဖြည်းဖြည်းနဲ့ရှောင်ပစ်လာကြတယ်ဒီလိုနဲ့အချိန်နှင်းငယ်ကြာတဲ့ခါမှာတော့တောချုံရွာမှာမနေတော့ပဲရွာနဲ့ခလန်းလန်းကတောဆက်မှာအိမ်ဆောက်ပြီးတကူတဲ့နေနေပါတော့တယ်တောချုံကတောဆက်ကသူ့ရဲ့နေအိမ်စီယူပပက်လေးမှာရှိတဲ့တိုင်တွေမှာသူတက်စားထားတဲ့မြောက်တွေရဲ့ဥကောင်းခွန်တွေကိုချိန်ဆထားတာဆိုတော့သူ့အိမ်ကိုအဝေးရနေမြုံနဲ့မရသူအဖို့ဒူရောဒူရောအတွေးတွေဝင်ရလာပြီအလွန်ခြောက်ခြားပွဲကောင်းလာတာမလို့ရွာသူရွာသားတွေကဝဝေးရနေရှောက်ရှားကြတယ်အခုတော်တော်တော့ချော်စိတ်အလိုမကျဖြစ်နေတယ်ဘာကြောင့်လဲဆိုတော့သူ့မြောက်သားမဆတာအတော်ကြပြီရာသီဥရောကလည်းမိုးကာလာရောက်ပြီဆိုတော့အရင်ကတော့တော်တဲ့ဝင်ရောက်တဲ့ခါမှာတိတ်အဆင်မပြေတော့ဘူးသူပြစ်နေကြတော်တယ်မှာလဲမြောက်တရားမရှိတော့အိမ်မလောင်ထားတဲ့မြောက်တရားလည်းကုန်သွားပြီဒါကြောင့်တော့ကြောင့်မြောက်သားနဲ့ဝေးကွာနေရပြီအဲ့လိုအကြောင်းတွေကြောင့်ပဲနေသားတဲ့နေ့တနေ့မှာတော့တော့ကြောင့်မြောက်ပြစ်ဖို့အတွက်ရိုးမတော်တဲ့စီကိုသ
都要来说了，等那个高米罗嘛，今年我要拿给你。多久？这个呢？多少我拿了？你没带钱要呗？提前点，你要得讲这里面没有了，都塞住你嘞。都偏袒拿给来多的些嘛？这车大高你给我追呀呗没？多久没撇开？都要预约这个，你要别不问好啦。但呢，多久礼物的结果没特别好？这阿娃大高呢，特别特别二十岁拿来的，比如都爱听啊，不能呢听哪嘞？多爷不能我特别的摘么来的？多爷爷不看看阿爷大哥，多爷来家的消息谁人拿来？都拿着结果没特别呢？第六呢，东来钱了，没别的钱嘛了？多久也对他的也输不了呗？不能呢，阿爷家来的帮助他呗？但呢，多久什么大多呗？不能我一天变得来的，哎呀，都八十了，我们来说了过生日呢。阿丹家来看嘛咯，多久送这些的裤衩呗？太尼亚阿尼查个，特别阿卡尼脱了开的，都也起来女啊，那当我过来找你时哦，哎，当你啊，阿哥多久要你来找那谁？最近可以到哪了找些？那当我你们对眼睛啊？哎，当我阿龙少少这边，阿猫也唔看无所谓，你们记得。大家呢？哎，当我路途要把阿龙那位了，当我打好你阿来阿龙帮忙来的，出得片鸟对阿龙帮人。到后来五百多啊，表表不落多久等你给啦。大妹妹来五百多没得给我，多久我哎当我阿妹妹来不脱，阿等一下大妹她不来，阿哭了多久哎大妹结果。都也阿三也没找出跑那边，都那当时也是个老得去笑那个的。你上前嘛了，多叫那当时要那个边。那当嘛了，得对我男女啊，老家就阿弥达等就对俺弟那边，阿边女也阿前嘛嘞，阿妹侬得弟女也追家里嘞。得看到你得边女帮忙，将到江山年年些，新个宝瑞对软女也过来对面你阿嘞。多叫第二。到了我七点六六那的皮皮温度拉开的，而且有点摩啊，带天少月差了辣椒，到叫蘑菇温尼阿哥青皮皮下回没你落呗，你是也对别人的朋友阿哥变温来的，那一位老家嘛咯，摩啊奶奶才打开呗，阿忙做好了记住了呗，摩啊他的先叫，那当就的窟窿当过当位的穿的嘞，到叫也不温钱嘛，你问你啊，莫问我骗的呗。多久没过年了？阿爸阿哥差不变来的钱，老苏的阿蛋的话，都没过年了，阿爸他时间都差不拉开的。但呢，多久阿蛋年年那边，阿爸没过没进来的，都年来呀嘞，没问啊。苗苗就的讲，苗苗就要了多久没见呗？得看得看的秋秋拍那边，哎不，你阿老你的不没？然后这边多久哈？新年里的钱，新年的家都撇平。完蛋哎呀撇大不了都来天都没得那个对比没苗几时拖进来个阿丹阿美忙克了个偏念所摔下来的。多久别来的等那等啊这些你的难道你都亏我白天他多嘞等那等也送马了阿贝摩啊苗牛姐啊那边是有有周边更加拉开的。比如那边帮忙生命生命骗你嘞。多久都来进来苗牛姐看啥你二个结尾我打不用中来米的比如都看我切下来的苗呢我是不得不摔飘那边苗牛姐是有情感大的哎呀苗牛姐有摔住啊雷牛是有这苗呢的切里面搬出来的多里我是不能看用来的比如都是把来的一些不能有套边苗牛也对里过油啊打动来的苗牛也对呢一些油没打动嘛个小家路转轮廓还撇些的。阿爸刚来的瓜。多久之后多久的家也没到那边看你表你的钱。老鼠的大娘。哈把这打了哈。多久也不问这的苦劳到来的你见了上突破了开的。猫鱼无的话骗你的人呀阿妈烈士烈的路人呀你哈。呼呼滴滴爆出来开的。别是要突破了，没地的，现在你啊，多久也比那么不差了那边。
多久一顿他不来也是有白白来下起来点什么没？啊，但凡是我们对呀，多久都偏偏张三腿打死面了。他那多久送这些的苦家呗？都来天下都没得那个，下面他们让某某他们别来点。第六呢，接老呢，等那等着，把文件啊，苏念妮的阿蛋呢，有点带些多了，多久都包家打开的。多久我挂的叫来些，他没有那么散呢。早上那对过，早上那对哦，大哥又没晒过光。早就爱了飘了，哎呀爸呀，有你来吃嘛呗。嘿，我买的，俺那也过腊月，俺打都没有打的。啊，可俺娃烧干木卡飘了点没？你我罗鸡来的，这白马养了没？哈，八鸡嘞。啊，在那家，早就也鸟交班时也出包了了，早就来鸡来得钱。都免了呀了个，啊他啊啊没有为过四面他的阿婆好掉，阿婆也免了个啊弄爹妈看他那边，多久我杀了我老母的你老年的杀进来，他还没多久啊，阿婆我这边没贴的贴表啊，看你阿老婆呀，照顾八老奶奶没路嘞，哈哈哈哈哈，多久熬一了，来天啊等那个阿婆是拖进来的。多久老老娘了？都也来送啊！如果你要干的白忙月，这边就够老我嘞。我的讲啊，真正耍些白茶子路看上来了就，多久叫阿兰阿勇敢来的？阿里钱，阿婆我多久这边？哎呀，爸呀，是莫那边了。都也你的你要干的，多久是我人又脱不了。你，我到代表对到的讲。阿公，俺你我俺打着经常带没，俺也阿母了过太原里了，俺打哦，你俺打开了着，俺打过啥？你俺俺是么阿母了太原也没，你打开了俺打也对的呀，你过来么？你老了十八年是也没，你开了对经常过别的钱，你哈俺是要穿在境内有个大兵马打，这是也没嘿，阿婆我也经常打等你呀，难道你就亏我？别得太露大话了嘞！警察送来了，多久没得一年了？干嘞？这偏偏拄着卫生那边了，人家发过乌江在西边个，又在别的路边路那边，都也为啥了过说起来的？为啥公务员看不到？公公公公的他那边，都跟他的都没得那个教育味了，别那个这边就是要过别多个，他飘飘的米样也出来罢了嘞。比如阿婆不要过来这边，那个就送的苦表来的阿蛋啊，哪得讲有二蛋六千里嘞？哎，那马拉多就好，都等那家出来的这边你包，哪得讲能够多大多开嘞？然后这边阿婆话，他哈哈呢，阿姨，包的人我呢都偏偏问我了个，那送那龙王别过多开罢了嘞，哎，你偏也偏不被真的叫老家。女巫丫头也拉巴的，你听你妈了。就拿那苏丽罗，当当那在套路也是看笑，当当没完的心，在顶端买卡里，在顶人的将来发开的。在套是看笑，多加买隐私呀。就拿罗将来是买，既然是俏皮发文，阿龙帮林子雪，卡里呀没那塞那文件了吗？当当没个里样的出来给家呗，你来我带去嘛了。大门门帘几时也开出来了，油马包裹每天都要拉开完了嘞。在套路里，人家没大难说了，大门人撇掉转，一旦是路人那边，女巫丫头撇掉转进来，搞得是撇毛了蛋，跑龙几路也直愣愣直拉开嘞。这边搞瑞呀，这边那搞瑞说了，刚刚是看嘛的搞瑞没办法么？今朝路西二边了，搞西啊？卡斯贝亚呢？刚离路阿罗么啥大佬？路里要碰科学阿那边，看见你嘞碰碰你脚，这可能不会骗你阿罗嘞。第六呢，年年上林海文件了阿罗，这路路现在啊，当然啦，在套路也是看见家人拿关系要拉开的。哎，那这路呢说嘞，搞不透不了差别了，啊，立马对阿嘞，是乌是第二个，过一瞧你太阳得是有明年没了嘛。来婆婆出来过年找来的，新屋子啊，等那些文件老师傅，个人答应那都要批批了。
တိုင်းသားတို့ရဲ့ delay တိုင်းမနှောပြုတ်လှပြီးတော့မို့ကျွန်တော်တို့เนี่ยကိုရရရောနဲ့သူ့ရဲ့စင်ပေါ်ခေါ်တင်ပြီးတော့ကိုအေးချုံနေထိုင်ရာတဲစီအထိအရောက်ပို့ပေးပါတော့တယ်ဒီလိုနဲ့တဲအောင်ရောက်လာတဲ့အခါကိုအေးချုံကဖုန်တွေပိတ်လို့နေတော့ကျွန်တော်တို့เนี่ยကိုမမှတ်မိဘူးဒါကြောင့်ကျွန်တော်ကဟဲ့လူကျွန်တော်ကိုဆိုင်လေပြလို့ပြောလိုက်တော့မှကျွန်တော်တို့ပုံစံကိုကြည့်ပြီးသဘောကျကြည့်ကြနေပါတော့တယ်ပြီးတော့ကိုအေးချုံကကဲကိုဆိုင်ခီးပန်းလာတာဆိုတော့ခဏတော့နားလိုက်အောင်ကျွန်တော်ခမည်းတော်ရေချိုးဖို့နဲ့စားဖို့တောက်ဖို့သွားပြီးစင်စစ်လာအောင်မယ်လို့ပြောပြီးဂုံးမူကနေဆင်းသွားတယ်ကိုရေချိုးထွက်သွားပြီးနောက်ကျွန်တော်နဲ့ဆိုးလေးတို့ကအထောက်ပိုးတွေကိုချပြီးတဲဝော်မှာခဏတုံလုံးလေးပြီးနားနေလိုက်တယ်တအားလောက်ကြာတော့ကိုရေချိုးပြောင်းလာတယ်အဲ့နောက်ကျွန်တော်တို့ညကိုရေချိုးဖို့အတွက်ပြင်ခံပြီးတိတ်ခွင်းအောက်ကတောင်ကျချောင်းလေးစီကိုခေါ်ဆောင်ကရေချိုးခိုင်းတယ်ကျွန်တော်နဲ့ဆူလေးတို့ကလည်းခရီးပန်းလာတာကတည်းကတလန်းလုံးဖုန်ခိုးတွေရဲ့နှိမ့်ဆက်မှုတွေကြောင့်စိတ်ပင်ပန်းလာတာကတည်းကကြောင့်မို့တောင်ချချောင်းကလေးမှာရေကိုစင်ပြင်းနေပြေချိုးလိုက်ကြတယ်။ရေချိုးပြီးတဲ့အခါမှာတော့ကျွန်တော်တို့တက်ကွင်းစီကိုပြန်လာခဲ့ကြပြီ။ကိုရေချိုးကညောင်ရောင်ရင်ကျွန်တော်တို့အတွက်ပွဲတစ်ခုစစ်စင်ထားကြောင်းပြောပြတယ်။အဲ့နောက်သူ့ရဲ့တဲထဲမှာကိုရေချိုးရဲ့တပည့်နှစ်ယောက်ပြင်ဆင်ပေးထားတဲ့ညစာကိုစောစောစီစီစားစီတော့တယ်။ထမင်းဝိုင်းမှာပါတဲ့ဟင်းလျာတွေကတောက်ထက်တင်းနေနေဖြစ်တဲ့ညောင်ကျင်မှုချီဟင်းရုပ်သီးဆက်ဆက်နဲ့ထောင်းထားတဲ့ငပိတောင်ဇေယျယူတွန့်စရာတော့ပြင်ဆက်သားချကိုစီအီးနဲ့နှက်ထားတဲ့ဆက်သားချောက်စီစာနောက်ပြီးတော့ကိုရေးချိုရဲ့တပည့်တွေဖန်းစီရှာပွေခဲ့တဲ့ငါးကလေးတွေကိုစီဘူးတိုက်ကျော်ထားတာကြောင့်ကျွန်တော်တို့ညကိုထမင်းစပွဲစီရနဲ့ခေါမဖို့နဲ့အောင်ဆွဲဆောင်လိုက်ပါတော့တယ်ညာရောက်တဲ့ခါမှာတော့စကန်းကတဲရီရဲ့အလဲမှာမိဖို့ကြီးတစ်ခုဖို့ထားပြီးတော့ဘေးမှာလည်းစပွဲဝါတချို့ချပြီးတော်ရင်ညစာစားပွဲလေးတစ်ခုကိုကျင်းပပြီးတော့ကိုအေးချိုကကျွန်တော်တို့ကိုအဲ့ခိုင်းတယ်အမီကတော့ကိုအေးချိုကြိုတင်စီစဉ်ထားတဲ့စကန်းမှာမွေးထားတဲ့ကျက်နှကောင်ကိုကာလာသားချက်ချက်ပြီးတော့ကျွန်တော်စီမှာပါလာတဲ့ဝီစကီနှလုံးထောင်ပြီးပွဲတော်တက်ခင်းလိုက်ကြတာပါမိဖို့ဝင်မှာလည်းကျွန်တော်တို့၃ယောက်ပြင်တစ်ထုပ်စကန်းကတခြားဝင်တဲ့၃လေးယောက်ပါလာတော့အလုံးခဏရလို့ရှိပြီဝီစကီနှစ်တောက်ကိုအကောင်မကောင်ဝမ်းပြိုလိုက်တာတနားရီအတွင်းမှာပဲဝီစကီနှစ်တောက်ကခန်းသွားခဲ့တယ်ဒါပေမဲ့အလုံးကရေချင်မကြိုက်တယ်ဦးဒါကြောင့်မို့လို့လဲကိုရေးချွာသူ့တပည့်တယောက်ကဟဲ့နေလေးကရင်လေးတွေစီတော်ရရှိသေးလားတော်မေကွာရှင့်ယူခဲ့မနှမငါပြောင်းဝယ်ပေးလိုက်မယ်လို့ပြောလိုက်တော့နေလင်းစုံတဲ့ဝန်ထမ်းလေးကအဖို့တယောက်ခေါ်ပြီးတော့မှကရင်လူတွေရှိရစီကိုထွက်သွားကြတယ်တအောင်လုံးကြတော့နေလူးတို့ပြန်ရောက်လာတယ်။သူတို့နဲ့တူတူညနေကကျွန်တော်တို့ကိုစင်းနဲ့လိုက်ပုတ်ပေးတဲ့ကရင်လေးကိုတောရဲ့ထက်ထားတဲ့ဂါလန်ဘုံတစ်လုံးနဲ့တူတူတွေ့လိုက်ရတယ်။နေလေးရဲ့လက်ထဲမှာတော့ဂီတတစ်လက်ပါလာတယ်။ဒီလိုနဲ့ကျွန်တော်တို့ရဲ့မိမုံပွဲလေးဟာစားရင်တောက်ရင်တချင်းစုံချရင်ပုံမစီကားလာပါတော့တယ်။ဂီတကိုတော့စေဦးစီးကရင်လေးနဲ့ကိုရေးချူတို့ကအလှကြတီးနေကြပြီ။ကျွန်တော်တို့ကတော့ဝိုင်းစုံတက်တက်ပါကိုရေးချူကចောင်းသားဘွားတော်ကဂီတာဖိုက်ပြီးចောင်းသူတွေရဲ့အဆောင်ရှိတချင်းစုတီကျူးတက်ခဲတဲ့သူမို့သူ့ရဲ့ဂီတာလက်တံကချုံမြလာတယ်။ဒါအပြင်အော်ရှားတဲ့သူ့ရဲ့အတန်ကြီးနဲ့အစိုးရခင်မောင်တို့ရဲ့ချစ်တုံတည်စေတခြင်းကိုဆွလိုက်တော့အလွန်နှစ်ချက်ပဲကောင်းနေကြတော့တယ်။ဒီလိုနဲ့ညအတော်ကလေးနက်လာတဲ့ချိန်တောင်ပေါ်တစ်ထုပ်စကန်တစ်ခုစီမှာအေးတက်တွေကတဖြည်းဖြည်းကြီးစိုးလာပြီ။အဲ့ဒီချိန်ကိုရေးချူကသူ့လက်မှာပတ်ထားတဲ့နိုင်ကိုတစ်ချက်ကြည့်ပြီးတော့ကဲကိုဆိုင်ရင်ညလည်းအတော်နဲ့လာပြီဆိုတော့ကျွန်တော်တို့ဝိုင်းသိမ်းချဆို့ဗျာဒီလိုနဲ့ပစ္စည်းတွေကိုဝိုင်းဝန်းသိမ်းဆဲပြီးနောက်ကျွန်တော်တို့ကိုအေးချုံနေထိုင်ရာတဲစီကိုပြန်လာခဲ့ကြတယ်လာစင်းရဲဆိုတော့လမ်းအောင်တဲတဲကတစ်ထုပ်လုံးရေစကန်းစီကိုဖြန့်ကျက်နေတယ်ကျွန်တော်တို့ကတော့ကိုရည်ချင်တဲ့ကိုဝင်မို့အဲ့ဒီရတာကိုကောင်းကောင်းမခံစားမိဘူးဒီလိုနဲ့ကိုအေးချိုရဲ့တဲကိုအရောက်ကျွန်တော်နဲ့ဆူလီယာတဲရဲ့အနောက်ဘက်ကိုသွားပြီးအပေါက်သွားကြတဲ့ချိန်ကျွန်တော်နဲ့ခလန်လန်ကအပင်ကြီးထက်စီရနေရောဆိုတဲ့အထန်းနဲ့တူတူမမဲအကောင်ကြီးတစ်ကောင်ခုန်ဆင်းလာတာကြောင့်ကျွန်တော်နဲ့ဆူလီတို့အလုံးအားသွားပြီဟာဘာကြီးလဲကျွန်တော်ရဲ့အထန်းကိုကြားတာကြောင့်အကောင်ကြီးကကျွန်တော်တို့ရှေ့ရကိုတစ်ချက်လက်ကြည့်တဲ့အခါလမ်းအောင်တဲတဲ့အောက်မှာသူ့ရဲ့ပုံစံနဲ့ခရီးကိုမြင်လိုက်ရတယ်အကောင်ရဲ့ပုံစံက
อ๋อไม่เนี่ยไม่ใช่เว้ยลูกเดียวอุ้มซ้ำมาปาร์เร่ปงตระหนักเพียบไปหรอตัวเองอุกังทักกาชิลี่อะไรสักเป็นอย่างไรปกคงบอกไว้จานี่เลยแต่เป็นแม่ก็มองกว้างในสุดหรอลูลูจะว่าอะไรขยับเปลี่ยนเลยอะไรเช่นจะโน้นอุ้ยเห็นเราจ้องเสียนี่กูสั่งแบบเช่นอะไรอ๋อแต่จานี่ลูกกูอีจูเหตุการณ์จะโน้นเล่าจีนอะไรเช่นรอสุดเลยแต่เนี่ยดูดูแม่แม่กังจี้อะ นิสัยอยากเต็มไปหมดกับอภิคงจะตัวไปหรอเป็นบัวเนี่ยน่าจะเข้าหรอถ้าเป็นเนี่ยจะเป็นกูเจ้างาโตเร็วกว่าเมืองตัวแค่ไหนอะไรก็เอาอย่างเราชาวมัวลงเรียนยาละหมดจะโน้นไหลลงมาไม่เอาไอ้นางมารอจะโน้นอาลงแต่ตัวจู๋ลูลาเนี่ยเราเวกว่าไม่เอาไปจุ๊ยฮารุนเนี่ยเอ๋ยเอาเงี้ยจ้าวเราเลยเนี่ยแค่เลี้ยงจีเอาไว้แต่ทั้งโลกสแกนเนี่ยมาลูเรศเนี่ยการุ่ยเราชาวมัวเนี่ย อาตมาลงนี่มาเลยแต่ว่าแม่อะไรเช่นจะลองแนสูรีรัวรอยารงอ่ะเชิงเจ้าก่อนเดินยี่สิบสี่พี่นี่ทำมาแล้วเช่นเช่นไม่ท่านไหนเอ๋ยอะไรมาเลี้ยงยังอภิญญาอาตมาเรียนกูน่าเสียหนีไปเลยแต่เนี่ยนายว่าเราจะมารอแต่ว่าสิ่งกูเอชุดจะไม่เอาละแค่เลยกูสั่งท้าพี่มันน่าจะเสียดพี่หนีไปขณะนี้จะน่ารู้สิบูดังหมดจะเสียตัวให้จ้ามาอะไรประมาณก็ จิโร่วัดตัวป่อเลยจ้ะกูสั่งแล้วตัวเจเนสุยไล่แค่เจ้แล้วแม่สุยแล้วเต็มพิธานอนแล้วก็ไม่แล้วกูจะนอนเลิกเลี้ยงชีวิตนู่นลูกพี่เต็มเพียงประกอบพิธานตัวเลยกูเอชอบพี่ไล่เทศกาลเอ็มไม่มาพิธาหลังจากวิพิธาจะนอนตัวดอกหลังสวามาอภูตันลาบาลเลยจะนอนเหยียดข้างหน้ากูด้วยน้ำมาชีเรมุสุตุรีท่าจ้าลาบิดอกก่อนเนี่ยยี่สิบสี่ขันซาจะเรียนจะเชื่อเปียบเอาไว้ ไอ้อะไรเนี่ยเต็งกองอยู่ทั้งหลายเด้ทีนี้เนี่ยจะเอาลองจ่ายให้เขามาหรอจะโน้นเนี่ยสู้เรื่องมันน่าจะเอาไว้ซาเลยไรเด้ปีรอกกูยิ่งชัวจะโน้นเนี่ยก็มันน่าจะสาวด้วยละก็เลยจะโน้นเนี่ยเลยกูยิ่งชัวข้อสาวยาทำเมื่อซาเดียสิวไรละก็จ่ายเลยมันน่าจะทำเมื่อจ่อในเงินชาวโบสิจังสุดหรอมันน่าสาวชั้นยาสิจีเฉยเลยไอ้มันน่าจะไรเป็นอะไรแต่เนี่ยทำเมื่อจ่อซาเลย ยืนยันตาลายเนี่ยเราคำนึงด้วยละเลยจะโน้รู้มันน่าจะสาเนี่ยเฉยมันนี่อาตัวพ่อเก่าเนี่ยเก่งเลยอะตุ๊กเสียนเนี่ยจะรู้เตะเชียวยาวละเลยจะโน้รู้ว่าเต็ดเต็ดเส้นใช้ผู้ตรวจเก่งเลยเสียนเนี่ยตัวมาจะโน้รู้อุปภัยเหมือนอุปภัยตาเรียอารมณ์บางเชี่ยวเราชีวีสักครั้งอะเส้นต้องเอาเนี่ยตัวจะมาไอ้หน้าไหนว่าเราจะมาหรอจะโน้รู้กูยืดชูเนี่ยจะรู้เก่งเลยเสียนมากูเตะแค่จะไป สิบอยู่ดังอ่ะเต็ดเต็ดใช้ผู้ตรวจเส้นเนี่ยทั่วละก็จะว่าอะไรสิบอยู่ดังอ่ะเนี่ยแม่เนี่ยไล่พัดละสว่างตั้งโจทย์เช่าสิบอยู่เป็นหนึ่งปมยาลาบีแต่ช้าไปมิวเนี่ยสิ่งที่สุดไหมสิบอยู่เป็นหนึ่งก็ปมยาลาเลยแต่เจ้าเนี่ยที่ตั้งโจว่ากูยิ่งชอบเปล่าตัวตากองเงินเรื่องปมยาลาที่ไหนเนี่ยจะโน้รู้เพื่อตั้งกับแม่สิ่งยอดใจเชิงหรอแกกูยิ่งชอบ ไม่พี่ผัวเส้นนี้แน่สุดหรอที่อะไรเส้นพี่เล่าจ้ะไอ้รอจะโน้รู้ดีเนี่ยมาเป็นเส้นอะไรตัวไหมเป็นจะโน้รู้กูยิ่งชอบรู้ชื่อเนี่ยสิโอชาวิลากันไหมใช่ป่ะมึงล่ะกูสั่งเองตัวจะรู้จริงกว่านี่มาเพียบเพียบบุคคลนี่เปล่าไหมอ๋อกูยิ่งชอบเลยจะโน้ว่ามอสูสุรากูไม่ได้วิลาจ้ะเขาบอกว่ามอสูจีเองไอ้นางมารอจะโน้รู้เนี่ยเบียชูเรื่องกูเส้นอะไรกันจ้ะเลย สุเลยเนี่ยสิโอเชื่อฉันท้าจีตัวเต็มเส้นนี่เลยงาเราเต็มเต็งเอาอันนี้ใช่ไหนเนี่ยเขาแกว่าเสียใจจะโน้รู้เนี่ยโชว์ด้วยหัวยาวหลับไปเอาตัวก็เลยขี้ยาวได้ใช่ไหมหรอตัวด้วยงาอาตาเนี่ยยาวเดียดเต็มเส้นตัวเราหมดจะโน้ใส่เดียดเต็มไปตัวผมด้วยหลังแต่เจ้าเลยเลือดที่อาตาหน้ากูเจี๊ยดเต็มทัวร์ไปหรอสุลูดรีไปเลยจ้า สุริยะจะโน้ยตรีพิสกาจ้าและที่แอมนั่งเสนอเปล่าเสียงแอมเปียตนาโกจีทุไรเอเตนิทากายสาวนั่นเองตัวเอเชียเนี่ยจริงเงี้ยตัวเอามีตังกูรามาจ่ายรอละอ่างแต่เสียลุนี่มาเลยจะโน้รู้เนี่ยตรีจีจีทาวิช่างนี่เฉยเพียงสุริยะแต่เนี่ยจะโน้แล้วมารู้เราชี้เอเตกันยันกูอ่ะจะโน้รู้เอเอาเป้าเป็นเสียงเนี่ยเปล่าจ้าละกันเลย จะนอนเช็ดเช็ดมาเอาปอมมาจีไรดอกแม่แม่เอเยดีกว่าเป็นเนี่ยบ้านเนี่ยเลิกกันแทบจีร้อนเนี่ยกูด้วยเลยอะไร
Dajang letih atenan net tu je nabi. Tadi caca cilek do. Nyalung atu de. Lulu lulu nyalung lulu tato wap je ni. Dana cendol letih atenan kau jangan cale de. Ari cek sulia. Ari ya kau nyemil letih atenan net tu je no. Cendol sulio. Suli, macam ni. Ara lulu. Cendol air lulu awi sulio biar dona do. Tenan tenan dulu. Apa mua lulu aku tu jala ke de. Jenuh air lu dua suin dua le, suli aro. Jenuh ya tontok muncang lecan ni akan tentar le. Jenuh suli suatu labi. Suli, mai papi dua dile. Jenuh bapa mampir busia. Tu mana la? Tu mana le? Atasnya di lara mateu. Ngap dua cila me. Jenuh suli upjoi. Lecan ni le lusi tawi pelan suai cila do. Jenuh alu alu dua le. Tua, nyalonga tetap lalu yang sekarang mau pergi arah itu. Biro luda sesetia, dana ceno suli ulang kau lagi. Suli, di luar nyalonga ngaruk pergi arah rumah la. Ha, hau deh siapa? Nyalonga tuh ya tu be. Bapa pergi apa? Tu ngaruk nak kulai ni arah deh cawe. Lalu saya tu atasnya di laci ome. Ceno piu piu susu. Ayo luar lebih atau lo jago lantas sanjina do, tuh kau nongsi ni dire. Dajang tanah daya siomsi lantas sabu dia ka, tuh babi, tanah daya ka, tuh ya bangun masih ni lah. Ayo ni aku nene tuh lebih lakukan ni dire. Jono daya ku titi caca cilek dire. Do dire, daya ka siapa yang leda? Sulio jono jono lebih lo, mau ino aku cincu atas siro memteh. Kuro, cakap ngau tenar mana jam hobe? Apa yang buat dia jalan esenjau tiri mana? Jono air lu tiga santai pinau, suliu lanjut lagi. Tadi ya suliya, tuah mateu. Mereka dah kata tuah setia mati dua lah. Apa yang buat jalan esenjau tuah tiri le dua lah? Ha, boh, mana lagi dah siapa saya? Keh, bapa bapa ngau tu di dalam takai lu ramah pun. Ayo, sekarang siu kau tu macam ni. Di lo, aku lolo setu jodoh bi, tapi tu memang cerita lain. Bi, mengapa tu sah ni? Aku ejo lo nak kula tu macam. Bi, jodang piu piu bi kau lagi macam. Di lo ni sulia, jenuh sekarang. Wulis selain lu ye cila tu kau jodoh bi lo, tapi tu memang kau bi jodoh tau tak lagi. Ayo, jenuh sulia tiga sah ni bukan bi lo. กูเอชูดูกูข้อบูตรทั่วละแก่เลยกูเอชูฮะสิ่งที่ทางกูเป็นเป็นแต่ที่สิ่งที่กูต้องหนีออกมาแต่ไม่ใช่เลยอ่ะกูเอชูเนี่ยจะโน้ตพิเศษพี่อันเนี่ยก็คนที่พาลงเล่าไปยาวดีอ่ะจะโน้ตยาวตัวอะไรใช่ไหมกูเอชูยังจะเป็นเนี่ยก็พี่กูรู้ไปจะเป็นยังเข้าใจด้านในเชตตรงนี้ตัวเราอ่านแล้วกูอ่านสั้นนิดเดียวสุดละจะโน้ตมันยังยาวจะโน้ตเล็กขนาดไหน แต่เสียเสวิตเอาแต่ไปเลยเดจโน่แต่เจ้ากูยิ่งชูรู้เอาไปเลยจีลาบีกูยิ่งชัวจโน่ตุยันเนี่ยน่าหัวเชี่ยวละแกเลยฮะกูสั่งกูน่าจะตั้งแต่เจ้าเลยไม่ยากเลยปากกันเลยแต่เนี่ยสู้เลยอ่ะยงกูยิ่งชัวจโน่ตุยรู้ไม่รู้เนี่ยตัวที่มีมาหรอเลยแต่เนี่ยจโน่เลยกูยิ่งชัวน่าขอบุรุษมาจูจังเปียเปียเลยเดจโน่สกัดเจ้า กูยิ่งชัวอันนู้นเสพบุหรี่บ่อยไปตู้เดียวเลยกูอันนั้นกูเลิกซะตะขามีรอชัดเจนไหมสูเลชี่อันนี้อาศัยกูเป็นทั้งหลายแก่จ้าเลยสูเลชี่อยากได้ขามาจะน่ารู้จุดดูแค่ตัวตรีเลนี่หรอไหมสูเลียรอไอ้ลุยอันนั้นมาตรีวุ่นยานในสังจีนี่กูตรีเลยอะไรแกกูใส่ตู้ลุยจุดดูเลยเป็นเสียงมอเตอร์ไซค์จ้าสูมองเห็นน้องตู้ตรีอะไรทับอยู่ด้วยไหมเปล่ากูยิ่งชัวสกัดจ้า จะน้องรู้เลยกูเอชูเนี่ยไม่เป็นไรแต่โตลูกจะรู้เลยเป็นเสียงมอเตอร์มีหรอสักแค่สี่อาทิตย์ก็ไม่ยอมจะเงยใจเลยสักครั้งก็อยากรู้โตลูกกูเอชูเอ็ดเดมาจูนให้โตทารายเดียวสักครั้งก็เจ้ามาอยู่มัวคอบิสกุตาไปเลยเจ้ามาอยู่มัวสกุตานี่เลยเช่นสักครั้งก็รู้เลยอารมณ์ที่อยากจะเสียนที่อยากสกัดเจ้ากูเอชูเดชี่อาทิตย์ก็สู้ไม่ยอมสิละใจเลยอะไรเช่นลูกอุดรเนี่ยเนี่ย เอ็มมี่สุดเลยลูกฮะจูเนี่ยเต้าทารายโตลูกจีบหรอฮะเสียรู้ไอ้ลูกต้องนั่งรออยากกัด
mau so tau cakap dia. Tahu ni leh tu tini leh bo, hula, hula siapa? Tua lengan tini leka. Tua leh macam dia tua yang dia tua lah. Alung ah tu tini leh tengah lapja. Emi esgak, jenuh tu apa dia dikau ya sebi? Nau tak beri dikau tak beri ni dulu lo. Aku emi jauh jauh lo. Tua leh kalah leh luah. Mau so tau cakap siang ti leh yari. Tapi me, belu ajang jauh aku lupa tua yari leh. Eric, orang ni dulu, jodoh dulu ye jangan lupa lagi macam, tegli ya tetapi tunggu hari, dojo ada di ya je, ada yang kau yang tahu tapi bukan ni deh, tapi me, tu ye cila di mana tahu cara jodoh campur lumba, tu ye bina mahu aja ni cara luar le, kau dojo, kami apa luar ni pergi hari dia, dojo lo, jenuh melom jip jip sesi ni, kau dojo. Kau dojo, dojo awak saja ni agan eh. Jauh dia alamnya cina nak kalai deh. Dah me, tuho cipta le curi caw. Tiada lupa nak ke. Dah uji wi kau ijo awak. Kau saya, tu bongsan awak mumba mahu dia. Airo tuho mesti bawa seku tamap cime tene. Tini lo cina mesti dong. Airo tuho di tengah lo, di dah me curo tapi. Mana mata kacau ni mesti orang baca lah boh. Emja, tu semua parti ni mah mesti orang. Belu objek dia tu jauh tua, dulu objek tua ni mesti bau dia. Luda dia ni ni dulu objek ni lo. Cenoy ni ni tu objek dia sem kau dia. Bawa objek ni, lusu raga. Kan dia ya tahu ni jiwa ku. Tu ya kan si maya bebo dia. Aina malo. Jenuh runia sekarang mempunyai nyata ni jare. Dojo aro, teh dah lima nyata ni bare. Ya, sekarang pengen jengah ayah ayah teh seluni le. Luri alu alen ni cai so emoh jani aje. Muriya jodih aja senawi. Macam ke mabe? Muriya tu pih pih teh teh lu lawar aro. Jenuh air muri jare mati atau lecau ni le. Air je mabe. Luri sura kau dah jauh. Jangan hodi lebi syarai dok. Jangan ni kena langat tapi tapi ama. Apa yang ini wisinga yang ni le luja kau tu layar eh. Tu ye mana ulo? Nuri cang ti cang ni aw. Jangan sete air lu. Jangan la mesi la kau piang tu cini mide. Luli, saya bu bane. Aba luli ye jangan mau bang. Aku luli lu si mayau ni le. Tahu cuy ye apa uba dua kau. Aku ah abai ya tadi, luli rosio aku ni lah tahu na ba. Ya, aku tahu cakap aku ni lah tahu na. How dare luli? Aku luli tahu ah. Nanti pasir terkemai asibau tamilo, terkemai tadi cengzau mewi, terkemai tama asibau lom niare. Ali cengzau biasa je, nanti buat terkemai kure ma, jadi mulai turun sih. Ali dia yo yo bilo. Lulu tojo tapi, tu ye cincar ni pepe dah lime. Abah ni dia, tama tu keman he cipta yang saya mau mungkin halu. Aku lu kuih ngah ten dong. Lulu kuih ni tama apa? Lulu kuih ni memang lain. Ubah dua jenoh. Nyal ni tu cik aku lem nyawa ni ni cewi tangsun ni deh. Jenoh ale, nyuku kerja tojo potan nasi tu sih ni lo. Aku ubah dua tangsun deh cing. Alulu kau ni pelajar itu le. Jisu di mana lulu ye? Mana dia soye tama tu kemaga? Tu ye tama sih mampu. Airo lulu lo tua bu sembilan le. Biro apa le? Lulu lo ni dulu sih ni maba. Mana dia no lulu lo ni le? Nadang sih tua piang tua biba. Ke bah tua rame. Jono no sembilan le. Uba tua muri cara muiya piak tua ke le. Siapa? Siasan, taro moli nabi. Jono suli ya lono laro, emakan ni lono laka de. Jono suli ni kowe cho, emak jang ati si papa la de. Jono papa ni aku nada wiro, turun ni aku awan ni cara. Kowe cho laro. Mima ni dah kata ku cima balap ya. Tapi lo yang ni aro ma, tu dah tu labi kuni tangdi de ya. Ari cai tojo ah, teh tang lima kokok kelihatan me, jenaruh lanjut ni deh.
爸爸，别别，今朝格里被他被逼死了，顶天那当我养过阿妹。哎呦，郭一秋，今朝这苦劳过你呗，那当我多我赚两家家了下回呗。嗯，阿妹那两天到的，都两家看没光，比如我来了没？郭一秋，今朝表皮上呢，带别么搞他多嘞，今朝那手里阿罗，真是阿些阿罗个别生意来家嘞。 看那家嘛咯，过一处那阿妹，个人里也生得要拉开嘞。哎，那今朝路我要，先是为那当时也是个偏起点开家话了嘞。你莫带钱老爷嘛咯，今朝路那当结果要拉开呗。大妹妹，当我生得这不啊，两个没少拉了，没来过了。大家个人里那生哦，当今嘛差不多，今朝路两个当我过得拉开家嘞。 那当我们把这边三百元的农送来了嘞，这边三百元送来木匠，伢没有包，伢做的呀嘞？这边的嘛，牛都标包你家不咯？都罗，今朝如果没得卡，他们这边一头三楼两两几千的家嘞？这边的卡的嘞，这就打我耳朵呀嘞！今朝如果别样的撇单面，别乱的家的嘞，然后这边的苏里啊，没收包三百元。 等那这钱钱呢，咱俩别开破，叫人家摸喽。今朝都打工的皮包着，渐渐打面的呀嘞。今朝喽，当卡半夜到我那过窑来来看嘛喽，过一处啊，老忙的皮包，看那哪会表来嘞？今朝呢，今朝喽阿龙，等等呀，你呀嘛，阿弟弟他们，看他哪会来家来钱？到夜等你呀是呀呢？将我在那住喽，亏得刚老师的，将那几滴刚脱包来给嘞。 今朝俺的将军生活的啥经历的钱，将军啊，今朝路俺那个这边的面包别吃了呗。今朝路西亚个这边，咱娘娘那奥秘的话了嘞。知道吗？今朝嘞，伢罗俺妹他妈，我把都标开了是高瑞个得力下不咯。这将军啊，我把都，今朝路两家伙要拿钱别将拿来多嘞。但那今朝嘞过一处这边，该过一处。 五百多了，两家伙要拿皮肉表皮，将来只有名额表来的。过一处啊，将来只有几不了。嗯，阿拉是独立，请算命了。阿可别到家走。哎，那今朝路阿龙，他你也看你他来家嘞？将你阿罗，今朝路也老小木有个这边，到来我都会打开嘞。今朝路嘞，将来只拿过阿奶奶来呀嘞。 将来只要今朝路朋友来接来，多来熟了，当天平时要得卡。将来只要交通的东北国控制来的，比如交通也阿哥塞这边，但要让那奥尼瓦罗来。今朝路来，将军也一切讲，交通也阿哥问起来着，古巴的哥对了下边，古巴哥，陆地也让你们了，东北了接的，陆来我强强接起我奶奶家么路。 今朝路一切没啥闹的，一切我回来给嘞。哥啊，对面买嘛，三百老几块米，一到站西门呀嘞。明呀来上阿伯了，没拿手了。路里有抢劫算的，拦下路呀嘞。阿伯啊，阿伯的车是呀拖家来的，人家讲，一天嘛，人家刚刚呀的嘞。给，阿龙们，咱们来偷不了，免上下家吧。别，明明别偷家没。今朝啊，表表叔叔。 咱没有钞票了，好弟弟，钞票下不来的。今天路上来，咱没过时间，下不来家嘞。第六呢，可转身，两个外面的车嘛了。过一处啊，对面嘿，听马路，我表来讲。今天路过一处是表到来家嘞。是人啊，那边两百几位，是啊，中午天别想你嘞。大家马路来，今天路转二路的过看路下嘞。给。 一切三年了，别开家走。奶奶，我看来没？过一处啊，表表叔叔，都来天下一步，碰碰面，一边啊，一个开一步，别来得钱。对呀，别讲你也是一样的。叔叔说的，阿丹的托婆拉给的。他那今朝路阿龙，阿丹托婆也是个偏路，偏路的偷进来着。哈，阿妹，妹，妹的哈。 不，别人他们今朝路过项目，我别人，我也刚忙忙啥个追来呀了。今朝路阿龙，八路路八个也没对面没等你们嘞。
Jenaruh letih maga, tanah tuh dahri papi me. Muriu ku tami, tau mata kemas sesuatu jenaruh ku jenyo pola nane. Jajang jenaruh alo, muri nene takapu muri ni leche. Muri kau nga, jikapu pilih nene kui cikgu lampau polo shalide. Eri cik mabe, jau nene jia yudia kong labi, kui cikgu lampau pilihide. Muri lekuk ku kaisau kaisau lide. Jenya muri ale. ตัวเองอพอมวยโอเจ้าเนี่ยจี้ตักให้ดอกดอดมองท่าบีเจ้าเนี่ยจิ้วแล้วนั่งตักให้เจ้าอะไรจ้าก็เจ้าโน้ตว่ามาอ่ะคุยจีมอลล์เจ้าหน้ากูยิ่งชอบชีวิตเนี่ยแค่ดอกหรอเฮ็ดทริปไปเลยเด้เจ้าหน้าอดันเจ้ากูยิ่งชอบเจ้าเนี่ยจีเนี่ยมือรู้ยัดตาเบลกูงี้จีเนี่ยกันเองทริปมึงลาบีหรอชีวิตเนี่ยโอ้บัวอันยันเนี่ยเป็นสิ่งขับพาร์เร่ชีวิตเนี่ยจิตวิญญาณเลยค่ะกูยิ่งชอบยิ่งแค่จีมึงยัดตาลาบีหน้า อันเลี้ยงเนี่ยน่ากูสู้อะไรดิลูกเนี่ยจะน่ารู้อะไรกูเรียนอยู่ที่ทุ่งลากันเลยกูเรียนมาหรอเจ้าเนี่ยจีเนี่ยมือเรียกเจ้าเบิกกับเดียดหนีเลยจะน่ารู้เพื่อมาหรอกูเปลี่ยนมือยาวตัวมาเว้อาลองตัดเพียงกูสิฉันเองมาหรอเลยแต่ไม่แม้เช่นไรเอเช่นอ่ะเนี่ยสาวเนี่ยเป็นมือหรอเจ้ามาตะเคียนมาตัดเพียงไรเช่นนี้สุดตอนไหนเนี่ยแต่เจ้าต้องเอากูเสียมีเพียงสิ่งเงี้ยจ้าเลยจะน่ารู้เจ้าจะน่ากูอยากได้ค่ะ ต้องมาที่บ้านเราเสียหนิมือโดนนั่นเนี่ยสุญญ์ยศทับบ่อละกันเลยเจ้าเนี่ยจี้อาเตะดีล่าเสียนละจันนารุมติเตะจ้าทุกวารอแต่เพื่อมาเจ้าเนี่ยจี้เชื่อในตัวเราไปแต่เจ้ามูลเลยมือเรียกูเรียนหนูทับไปจันนารุนั่นก็เลยลาลับใช่ไหมจันนารุอาลองกูสิกูงาต้องช่วยยาปวดอาศัยปีนี่จ้าเลยต้องบอกมือเรียตัวนั่งกูจ้าเนี่ยเลยกังเขาเจนอ่ะแต่เนี่ยจันนารุปีลายันหลังชาวบ้านเขาไป ต้องยึดแต่พัชเชียนสิวอุดหนีเลยแต่แม่จะนอนร่มไม่ยอมนับดีนี่หรอแม่ไอ้หน้าต้องจะอยู่ยอดได้ขมาหรอกกินเลี้ยเสียมมาอัตเตสันเนี่ยก็ด้วยเลยอะไรจะนอนร่มอย่างนี้หรอกินเลี้ยตัวยาเสียงก็เวคันอะไรไปจะนอนร่มอาลงเสียมาก็อัตเตสันเลยจ้าเลยไอ้ข้ากินเลี้ยนี่ยังไงเนี่ยมีอะไรต้องทักความว่ากูยิ่งชอบอยู่อะไรเด้กูยิ่งชอบสกัดเจ้ากินเลี้ยตัวยาเสียงก็ ช่วงนี้ป้าไปกินสกันเนี่ยเอาเหี้ยเปรี้ยวสุดเลยเด้กินเลยสกัดส่งนั่นเองสิ่งนี้อะไรไอ้เนี่ยกันเนี่ยมีอะไรต้องทักหาใครเด้ดิลูกเนี่ยจะนอนรู้เพื่อเนี่ยตอนเย็นเดี๋ยวนี้กันเนี่ยลุงยังรักกันเลยทำไมแม่ชาตินี้เนี่ยแล้วขี้มาอ่ะตายใครด้วยจงใจใจไม่ชิลงแต่ก็เลยเนี่ยต้องสิมาต้องมาตะเคียนมาแบบจะไม่เอาดิลูกละทำมาโมโหตู้ป้ายเนี่ยเนี่ยไม่จงลงตัวลูกหรอมาเปรี้ยวเด้ ดิลูเนี่ยจะนอนรู้อะไรหรอย่าเสนาแล้วมาหรอต้องนานๆเด็ดทั้งโลกยิ่งสังเกตสิ่งที่เราเห็นเลยสังเกตเหรอดอกจะนอนรู้เอาไปกู้ยืมช่วยเต๋อเสียวตั้งมาจ่าเลยเต๋อเหรอดอกดอกจะกู้จุดดอกทั้งเลยไอ้พวกนี้ก็ด้วยเลยอะไรแต่จะกู้ยืมตัวไอ้เท่าเยี่ยบัวทบีดอกจะเห็นหน้าว่าตากระตัวลาบีภาษาของอันนี้ไงฮะพี่ดอกแต่พี่ลองได้เลยเปล่าเลย ไอ้หน้าโต๊ะโจ้เจ๊ยมาทำไปกูเล่าแต่สิ่งอ่ะถ้าไม่มาซาจาร์เอาไปกูเอายาสีกูไม่รู้มาเลี้ยงเลยจ้าเลยโต๊ะเรามาเป็นมาละกันจ้าเราสุดแล้วก็ไม่บอกของจ้าเลยแต่เนี่ยอ้าวไอ้พวกตัวแค่เลยนอตุนี่ไม่ได้มาหรอกโต๊ะโจ้ว่าตู้ยังดูโก้เสียแต่เจ็บที่นี่ทำไมแม่โต๊ะโจ้ว่าตู้เพี้ยเพี้ยแค่อะไรกูจะคุ้มมันไม่มีหรอกจะนอนรู้อะไรตู้เพี้ยเพี้ยแค่อะไรกูอัดเต้เสียเปลี่ยนเลยเพี้ยเพี้ยอ
ngui za ape uba du ye name ko ta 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 o he ngui yo ni ma ro de ai nau ma ro to cho te thot lo yi saka ma ni ka me te thot saka ga jam ma ye mu ne set pi se ku da se de jano ne su li ya ro to cho kai sa pi song ma wi nau set let a me lai lo chin me shi ro la ne te thot lo yi saka ma 3 ye lo ni bi te ka chong ne myo ko pyan nge cha ma ro de ai lo pyat de pi song mi 9 la lo cha ma ကိုရေးချုံနဲ့ကျွန်တော်တို့ရန်ကုန်မှာပြန်ပြေးခဲ့ကြတယ်။ကိုရေးချုံကရန်ကုန်ကိုအလောက်ကိစ္စနဲ့လာရင်ကျွန်တော်ဆက်တယ်ပဲတွေ့ဆုံခဲ့ခြင်းဖြစ်ပါတယ်။ကျွန်တော်နဲ့ကိုရေးချုံတို့တွေ့ဆုံတဲ့ချိန်တခြားအကြောင်းအရာတွေပြောဆိုကြရင်တောချုံရဲ့အကြောင်းကိုကျွန်တော်ကသတိတရမေးလိုက်တော့ကိုရေးချုံကတောချုံကစခန်းမှာတလားလောက်စေကုသခံယူပြီးနောက်ကျမ်းမာရင်ပြန်လာကောင်းမွန်သွားတဲ့ချိန်သူ့ရာကိုပြောင်းသွားပြီးတော့ရာတိုက်ပတ်တာဒနာပေါင်းစင်ဝင်ရောက်သွားကြောင်းပြောပြတယ်။အဲ့ဒီအကြောင်းအရာတွေကြောင့်
จนเราโกโก้เนี่ยก็ตัวแต่ชิ้นส่วนเนี่ยมันสูงแล้วก็วาดนะอายาล้อสองนี่เลยส่วนแม่มิมิตัดส่วนกุญแจปีกแค่ไหนตัวแต่ตอนนั้นบางสิ่งไม่เอาตัวจังตีเลยอะไรค่ะอารมณ์แม่วันยังนี่มีมาเราเลยไปแต่เนี่ยเชก็ใส่เนี่ยตามไปตะเคียนไม้เจนสาวสุดเลยเจ้าเรียนมันสูงด้วยจงสั่นเลี้ยงเราทะเลาะไปไหมน้องเช่นไม่มีน้ำเสียงปีกแค่จ่าเลยไปแต่เนี่ยตัวจริงเสียวเชื่อทุบไปเตะชิดเลย สายเสียน้อยเสียจากกูเลยเจ้าทูบไปเตะชิบาร์เลยเช่ที่จะนั่งงูที่สับปีกตัวก็เราจะมาถูกมีแบบเช่บาร์เลยประเดี๋ยวเนี่ยอารมณ์ไงการเอาเจ็บเจ้าชวนเจ้ามาเจ้าเนี่ยก็เส้นทาวราป้าสันให้เจ้าบาสิเช่